ཡ་ཇུ་ལེ། ཉེ་ཞ་ཚང་མ་ཀ་ནེ་གཟིགས་སེ་ནོག་ལེ། ང་ཞ་ཁལ་ཚེ་ན་མཇལ་ཡིན་ཀ་ས། ཀ་ས། ཀ་ས། ཏེ་ནེ་ང་ཏང་ཨི་ཀ་ཀའུན་སིལ་ལེ་ཉེ་ཞ་ཡང་ཉེ་ཞ་རང་ལ་ཞིག་ཁུར་སྐྱོད་ནོག་ལེ། ཀ་ས། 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 ད་ཐོ་རེ་ང་ཏང་དེ་རིང་28སྐྱོད་ན་ཏེ་30ལ་ཏེ་ནེ་ཀའུན་སིལ་ལེ་ཊེ་ནོར་བོ་ཚར་སེ་ནོག་ཏེ་ནེ། ཀ་ས། ཀའུག་སི་སྐྱོད་ཅ་ནོག་ཉེ་ཞ་ཀའུག་སི་མོལ་ལེན། ད་ཨིན་ན་ཟུག་ད་མ་ནེ་ང་ཏང་ལ་དྭགས་སི་ཉེ་རང་ཐུས་མི་མ་ནེ་མེད་ཁ་མེད་ཉེ་རང་གཞུང་ནང་ཡོང་དགོས་པ་ཡ་ལེ། ཏེ་བོ་མ་ཁག་ཅན་ཨིན་ནོག་ཅི་ཟེར་ན་ཏེ་ནེ་ཏེ་བོ་མེད་ན་ང་ཏང་ཡང་མ་ནེ་ང་ཏི་རི་ཨིན་ན་ས་བབས་ན་སྟུན་ནེ་ལས་ཅོ་ཁན་ཅིག་མེད་ན་ཉེ་རང་ཏེ་ནེ་མ་ཡང་དཀའ་ལས་ང་ཏང་མི་མང་གང་མ་དཀའ་ལས་ཡོང་ཅེས་ཙོགས་ཤིག་ང་ཞ་ཚོར་རེ་ན་ཀ་ས། ཀ་ས། ཀ་ས། ཏེ་ནེ་ཚོར་སེས་ལ་ཏེ་ནེ་ཀའུན་སི་ལར་ཚང་མས་ད་ང་ཏང་ལ་དྭགས་སི་ནང་ཡང་དུག་སྤེ་ར་འགྲུལ་པིན་སྐད་ཆ་ནོག་མ་ནོག་ཟེར་ཁན་ལེ་ཀིན་དག་ས་དུག་སྤེ་ར་རིག་ས་དུག་གི་སྐད་ཆ་མ་ནོག་ཏེ་ཁོང་རང་ཀ་ས། སྐད་ད་མེད་མོལ་དུག་ཏོ་སོང་པ་སང་ང་ཏང་མི་མང་སི་ཐུས་མི་མེད་ཅེས་པོ་ཡང་ཚིག་ཞིག་དཀའ་ལས་ཡོང་ཅེས་མ་ནོག་ཀའུག་སི། དོ་ད་དཔེ་བོ་རང་ལེ་ཅི་མོལ་ལེན་དོ་མ་ནེ་དག་ས་ང་ཏང་ཨིན་ན་ང་ཏི་རི་ཨིན་ན་ང་ཏི་ལ་དྭགས་པ་ཐུས་མི་མེད་ཅེས་པོ་མ་ང་ཏང་མི་མང་ལ་དཀའ་ལས་ཡོང་ཅེས་ཙོགས་ཚོར་ར་ནོག་ཡ་ལེ། ཅི་ཟེར་ན་ང་ཨི་ཀ་ང་ཏང་ཙམ་དེ་དཀའ་ལས་བར་དོ་ཡོད་ཁན་པོ་ང་ཏང་ཨིན་ནེ་ཀ་བཞུགས་ཁན་ནི་ང་ཏང་ཨ་ཟུག་ཅིག་དབུ་སྐྱོང་ཅིག་མེད་ནེ་ཏེ་ཙམ་ཞིག་ང་ཏང་རྒྱ་གར་ན་སྐྱོད་དེ་ཡང་ཁོང་ནི་ཨི་ཀ་སྐྱོད་དེ་ཨ་ཟུག་ཕྱག་ལས་པོ་ཏན་ཏན་ཅིག་ཆ་ཅེས་མ་ནོག་སམ་མ་ནོག་ཡ་ལེ། མ་ཡོད་ཅེས་ད་མ་ཁག་ཅན་ཨིན་ནོག་སམ་མ་ནོག་ཀ་ས། ཉེ་རང་ཀའུག་སི་མོལ་ཡོང་། ཡ་ལེ་ད་ང་སང་དེ་ན་ཙོགས། མི་མང་སི་ཐུས་མི་ཡ་ལེ། འོ་ལེ་མི་མང་སི་ཐུས་མི། མི་མང་སི་ཐུས་མི་ཡོང་དགོས་ཤེས་མ་ཟུར་རི་འདུག་མ་ལེ། ང་ཏང་ཡིན་ལོ་མེ་ན་ཡང་ཕི་ལོག་ཅིག་ན་ཡོང་ན་ཏེ་ཁ་ཞིག་ཁོ་ལ་ཁེ་ལ་སི་ཁོ་ཡིག་པ་ཏང་མེ་དང་བ་ལེ། ཏེ་བེ་ང་ཏི་རི་མི་ཐུས་མི་ཡོང་དགོས་ཤེས་མ་ཟུར་རི་འདུག་ལེ། ཀ་ས། ཀ་ས། ད་དག་ས་ང་ཏང་ལ་དྭགས་སི་ནང་ཏེ་ནེ་ཨེམ་པི་ཅིག་པོ་མེ་ནེ་མི་མང་སི་ཐུས་མི་པད་མེད་ཁན་སོང་ཏེ་མ་ན་སར་པན་ཟུག་ཨིན་འགྲོ་ཡ་པན་ཅེ་ཚང་མ་མེད་ཁན་མ་ན། ད་ལྟོ་དག་ས་ཨི་ལེག་ཤན་པོ་སོང་མ་སོང་བ་ལེ། མེ་ན་འོ་སར་པན་ཨི་ལེག་ཤན་པོ་སྔ་ལ་ཆ་བོ་ཞིག་འདུག་བ་ལེ། ཡ་ལེ། ཏེ་མ་ན་མ་སོང་ཡ་ལེ། ཏེ་བེ་ཡ་ཏེ་མ་ན་མི་མང་ཏེ་དཀའ་ལས་ཨིན་ནོག་ཡ་ལེ། ཨིན་ནང་ད་ཡོང་དགོས་ཤེས་ང་ཏི་རི་ཀོན་སལ་ང་ཏི་ཡོང་དགོས་ཤེས་མ་ཟུར་རི་བ་ལེ། མ་ཏི་མ་ན། ཀ་ས། ཡ་པདྨ་སངས་རྒྱས་ལེ་ཇུ་ལེ། ཧེ་ཇུ་ལེ་ཀ་ལེ། ཡ་ཇུ་ལེ། ཏེ་ནེ་ཉེ་རང་ཨི་ཀ་ཀའུན་སལ་ལ་ཕྱག་ལས་ཅོས་སྐྱོད་དུག་གོང་ལེ། ཀ་ས་ཀ་ལེ། ང་ཨི་ཀ་ལས་ཅོ་ཡོངས་པིན་ལེ་ཀ་ས། ཀ་ས། ད་ཉེ་རང་ཐུགས་རྒྱུས་ཞུ་ད་ཐོ་རེ་ནང་ནང་སོ་མ་ནེ་ང་ཏང་ཀའུན་སལ་ལི་ཏེ་ནེ་ཊརམ་པོ་ཚར་ཏེ་ནོག་པ་ནེ། མི་མང་ཚང་མ་ལ་ག་ཟུག་ཞིག་གི་དཀའ་ལས་ཡོང་ཅེ་ནོག་ཀའུན་སལ་ང་ཏང་མི་མང་སི་ཐུས་མི་མེད་ད་ཅིག་ཉེ་རང་ཀའུག་ཞིག་མོལ་ལེ། ཀ་ས་ཀ་ལེ། ཏེ་ཡུ་མ་འདི་ཀ་ཆ་ཅེ་ནོག་ག་ལ་ལེ། ཨོ་ལེ། ཅི་ཞུ་ན་དག་ས་ང་ཏེ་མི་མང་སི་འདམ་ཁན་ཏེ་ནེ་ང་ཏེ་དག་ས་ཚུགས་པ་ང་ཏེ་ཀོན་སལ་ཀོན་སལ་ལར་སི་སི་ཏེ་ནེ་ཏེ་ན་ཚོ་མང་པོ་ཡོད་དེ་ནོག་ག་ལ་ལེ། ད་ཐོ་རེ་ཁོང་ད་མེད་ཁན་ཅིག་ཏེ་ང་པོ་ཏེ་དག་ས་ང་ཏེ་ལ་ཨེམ་པི་ཅིག་པོ་མ་ནེ་མེད་དེ་ནོག་ག་ལ་ལེ། མི་མང་སི་ཐུས་མི། མི་མང་སི་ཐུས་མི་ཨེམ་པི་ཅིག་པོ་མ་ནེ་མེད་དེ་ནོག་ཡ་ལེ། ཀ་ས། ཏེ་ནེ་ཡུ་མ་འདི་ཀ་ཆ་ཅེ་ནོག་ཅི་ཟེར་ན་ང་ཏེ་པབ་ལིག་ཅི་ཌི་མཱནཌ་ཡོད་འགྲོ་ཡ་ཅི་ལ་ཞིག་ཨི་ཤུ་ཡ་ལ་ཞིག་ཡོད་འགྲོ་ཏེ་འོ་འགྲུབ་པ་ལ་མ་ཀ་སོ་ཆ་ཅེ་ནོག་ཀ་ས་ཀ་ལེ། ཀ་ས། ཏེ་ནེ་ཡང་ཉེ་རང་ཅི་མོལ་ལེན་གོ་མེན་ལ་ཏེ་ནེ་ད་ཀོན་སལ་བོ་མི་སྐྱེད་ཅེས་སོང་ཏེ་ནོག་མོལ་དུག་ཏེ་ནེ་མི་མང་སི་དཀའ་ལས་པོ་སེལ་ཅེས་ལ་ཀའུག་ཞིག་མོལ་ལེན། ད་ཡོ་ད་གང་གོ་མེན་ནི་རུལ་ཅིག་ཀ་ཟུག་ཞིག་ཡོད་ཡང་ང་ཟེར་ཞུ་མི་ཤེས་ཡ་ལེ། ཨོ་ལེ། ཅི་ཞུ་ན་ཡོ་སྐྱེད་དགོས་ཤེས་ཤིག་ཡོད་པིན་པ། ཅི་ཞུ་ན་ཙེ་ཅིག་འདི་ཅག་དགྲ་ཧི་ལིང་པེ་བཞག་སྟེ་ཨི་ལེག་ཤན་ནང་འདི་ཙམ་ཞིག་ཆ་མ་ཐུབ་པ་ནོག་ཧ་ལ་ལེ། ཀ་ས། ཀ་བོ་ཊེམ་མེ་ཀ་ཆ་མ་ཐུབ་པ་ནོག་ཙེ་ཅིག་སྐྱེད་དགོས་ཤེས་པོ་མ་ནེ་ཟ་རུ་རི་ཡོད་པིན། ཡོད་པིན་པ་ཨིན་ནའང་ད་མི་སྐྱེད་ཅེས་པོ་ཁོ་ན་ཡང་གོ་མེན་ནི་རུལ་ཅིག་ཀ་ཟུག་ཞིག་ཨིན། ཏེ་བོ་ང་ཅང་ཞིག་ཞུ་མི་ཤེས་ཀ་ས་ཀ་ལེ། ད་དག་ས་ངའི་ཚོར་ཅེས་ལ་ཏེ་ནེ་ཀ་ཀོན་སལ་ལ་ཧྲུལ་ཁན་ལ་ཨེཌ་མི་ནིས་ཊྲེ་ཊར་ཅིག་ཙོགས་ཤིག་ང་ཏང་བིའུ་རོ་ཀྲེ་ཊིག་ཅིག་ཏང་ཅེ་ནོག་མོལ་དུག་ཏེ་སོང་པ་སང་ན་མི་མང་ཁོ་རང་འདམས་ཁན་ནི་ཐུས་མི་མེན་པ་ཏེ་ནེ་མི་ཡང་ཙེག་ཅིག་ང་ཏང་མི་མང་ཀུན་ལ་སྐྱོང་ཡོང་ཅེ་མ་ན། ཀ་ས་ཀ་ལེ། ད་ཏེ་བོ་མ་ནེ་འོ་ན་ཙེ་ཅིག་ཀ་ཟུག་ཞིག་ཆ་ཅེ་ནོག་ཡ་ལེ། ཅི་ཟེར་ན་ང་ཏང་ལེ་བིའུ་རོ་ཀྲེ་ཊིག་ཟེར་ཏེ་ངེ་པོ་ཁོ་རྒྱ་གར་པ་ཡང་ཡོང་ཤེས་ཅེ་ནོག་ཡ་ལེ། ཨོ་ལེ་ཨོ་ལེ་བིལ་ཀུལ། ཅི་ཟེར་ན་རྒྱ་གར་པ་ཁེ་ཏེ་ན་ལ་དྭགས་པའི་ཨི་ཤུ་ཀུན་ཧ་གོ་ཅེ་ནོག། ཨི་ཤུ་ཀུན་ཧ་གོ་ཤེས་མ་ནོག་ཡ་ལེ། ལ་དྭགས་པའི་ཨ་ཟུག་ཅི་ཡོད་པྲོབ་ལེམ་ཅི་ཡོད། བིལ་ཀུལ། ཏེ་ཟ་ཞིག་ཧ་གོ་ཤེས་མ་ནོག་ཡ་ལེ། ཅི་ཟེར་ན་རྒྱ་གར་དང་ལ་དྭགས་ཟེར་སྐབས་པ་སོ་སོ་གི་ནོག་ཡ་ལེ། བིལ་ཀུལ། ཅི་ཟེར་ན་ཅི་ལོ་ཀེ་ཤན་ཅིག་ཨིན་འགྲོ་ཅིག་ཨིན་འགྲོ་མ་སོ་སོ་གི་ནོག། ཁོ་ན་ཟམ་པའི་ཀ་ཟུག་ཅོ་ཅེན། ད་ཁོ་ནི་རྒྱ་གར་ཧི་སབ་ཅིག་ཅོས་ཏེ་ཁྱེར་ཤེས་ནོག། རྒྱ་གར་ཧི་སབ་ཅིག་ཅོས་ཏེ་ཁྱེར་ཏེ་ད་ངེ་པོ་ཏེ་ནེ་ལ་དྭགས་ལ་ཏེ་བོ་སག་སེ་ཆ་ཅེས་མ་ནོག་ཡ་ལེ། ཀ་ས་ཀ་ས། ཀ་བོ་ལ་དྭགས་ལ་ཁོ་རང་ལ་དྭགས་པའི་ཨ་ཟུག་ཞིག་གི་ པྲོབ་ལེམ་པོ་ཧ་གོ་ཁན་ཅིག། ཧ་གོ་ཁན་ཅིག་ཡ་ལ་དྭགས་པའི་ཐུས་མི་ཞིག་ཏེ་ཟུག་ཞིག་ཡོང་དགོས་ཤེས་མ་ཟུར་རིག་མཐོང་དུག་ཀ་ས་ཀ་ལེ། ཡ་ཐུགས་རྗེ་ཆེ། ཡ་ཀ་ས་ཀ་ཞུ། ཡ་དཔལ་ལྡན་ལེ་ཏེ་ནེ་ཉེ་རང་ཨི་ཀ་ཀོན་སལ་ལི་ཀ་སྐྱོད་དུག་ཁ་ལ་ད་མི་མང་ཚང་མའི་ནང་ཐེ་ཚོམ་ཞིག་དུག་པིན་ཀོན་སལ་སྐྱེད་ཅེས་ནོག་མེན་ནོག་ཟེར་ཏེ་དག་ས་མང་པོ་ཟེར་དུག་ད་ཀོན་སལ་པོ་སྐྱེད་ཅེས་མ་ནོག་ལོ་ག་ཟུག་ཞིག་མོལ་ལེ་ཉེ་རང་། ད་ཡུ་ཡུ་ཙོགས་ཤིག་གི་སོང་སོང་ས་མ་ར་ཁ་ལ་ལེ། སོང་པ་སང་ང་ཏང་ང་སྔན་མ་ཨིན་པིན་ན་ཏེ་ནེ་ན་ནིང་ན་སི་ཧི་སབ་ཅོ་ཡ་ན་ཏེ་ནེ་ང་ཏང་སེབ་ཊེམ་བར་རི་ན་ཏེ་ནེ་ང་ཏང་ཀོཌ་ཨོཕ་ཀོན་ཌག་ལ་གུ་སོང་སེ་ཏེ་ནེ་ང་ཏང་ནོ་ཝེམ་བར་རི་ཏེ་ནེ་ང་ཏང་ཕརསྟ་ཝིག་ཙོགས་པིན་ན་ང་ཏང་ཀོན་སལ་སོ་མའོ་ང་ཏང་གྲུབ་པ་པིན། སོང་པ་སང་ཨིན་ན་གཞུང་ཅིག་མི་མང་སི་ན་ ཐེ་ཚོམ་ཞིག་གི་ནང་བོར་ར་ཛད་ས་ལ་ལེ། སོང་པ་མི་མང་ད་ཨི་ལེག་ཤན་ཆ་ཆ་ནོག་ཟེར་ན་ཨི་ལེག་ཤན་ནང་མ་ཆ་ཁན་ཅིག་ལོ་གཅིག་གི་ཕི་ཡ་སྐྱེད་ཆ་ནོག་ཟླ་དྲུག་གི་ཕི་ཡ་སྐྱེད་ཆ་ནོག་ཟེར་ན་མི་མང་སེ་ན་ཐེ་ཚོམ་ལུས་ཁན་བོ་བ་སེ་ངའི་བསམ་པའི་ན་མི་མང་གུན་ན་མ་གྱོང་ཧྲན་ཏེ་ཡོང་སོང་བསམ་པ། ཅི་ཞུ་ན་མི་མང་མང་པོའི་ལས་ཤིག་ང་ཏང་རང་སྐྱོང་ཚོགས་པར་བརྒྱུད་དེ་སྒྲུབ་ཆ་ཞུ་དེ་ནོག། དེ་ལས་ཚང་མའི་ནང་ང་ཧ་མ་གོ་ལུས་སོག། ད་མི་ཁ་ཅིག་བསམ་ཤག་ད་ཡུ་ད་རུང་ལོ་གཅིག་སྐྱེད་ཆ་ཟིན་ཆ་རག་སོང་པ་སང་ངའི་ལས་པོ་སྒྲུབ་ཆ་རག་བསམ་ཁན་ཅིག་ན་འདུག་སོ་དེ་ནོག། ད་སོང་པ་མི་གུན་ན་ཡང་ན་ཊའིམ་མི་ཀ་ཨི་ལེག་ཤན་མ་སོང་ཡང་ན་ང་ཏང་ཡུ་སྐྱེད་དང་མ་སྐྱེད་དེ་རིང་ཧུན་མེད་ཅིག་ག་དེ་རིང་ང་ཏང་ཐོ་རེ་ཡིན་ན་ང་ཏང་ཨོག་ཊོ་བར་རི་ཚེས་30ཡ་ 31ག་ཚར་ཅེན་ཞུ་ཁན་དག་ས་ང་ཏང་སྤེ་ར་འགྲུལ་འདུག་ག་ལེ། དེ་བོ་ཏན་ཏན་ཡིན་ན་ངའི་བསམ་པའི་ན་ད་ལ་དྭགས་སི་མི་མང་སི་ཕི་མ་གྱོང་ཧྲན་ཏེ་ཡོང་ཅང་སོག། ཅི་ཞུ་ན་ད་ང་ཏང་ཨི་ཀ་ནེ་དོང་ལ་ཡང་ཨི་ལེག་ཤན་ཆ་ཅེས་སི་དེ་ནེ་ང་ཏང་ཚེས་གྲངས་ཤིག་གང་སྤེ་ལ་མ་ཛད་ཀོཌ་ཨོཕ་ཀོན་ཌག་སོང་སེ་ཨི་ལེག་ཤན་ཅིག་ཆ་ཅེས་ཡིན་པིན་ན་དེ་ན་མི་གུན་ན་ཡང་རེ་བ་ཞིག་བོར་ཉན་ཅེས་ཡིན་ནོག་ལེ། སོང་པ་སང་ཡུ་མ་ན་མི་གུན་མ་ད་ཐེ་ཚོམ་ཞིག་ན་བོར་ར་ཛད་ཀ་ཀ་ན་ང་ཏང་ཨི་ལེག་ཤན་ནང་མ་སོང་ད་ཡང་ང་ཏང་ཌི་སི་ཙོགས་ཤིག་ལྟ་ད་ཛད་དེ་འགྲོ་ཡང་ང་ཏང་སུ་ཞིག་ཧྲུལ་ལེ་ན་ཡང་ཅིག་ཅིག་ཀོན་སལ་བོ་ཧྲུལ་ལེ་ན་དེ་ང་ཏང་ལ་དྭགས་པའི་མི་གུན་ནི་རི་པར་ཛེན་ཅོ་ཁན་ཅིག་ང་ཏང་མིའི་འཐུས་མི་མ་ན་མེད་ཁན་གྱུར་ནོག། ང་ཏང་ཨི་ཡུ་ཊི་ལ་དྭགས་སི་ཡུ་ཊི་ནང་ཧ་ལ་སོང་པ་ང་ཏང་ཆ་ཅིག་ན་ང་ཏང་མི་མང་སི་འཐུས་མི་ཚུ་ལ་སར་པঞ্ಚ་ཡོད་པིན། པན་ཅ་ཡད་སིས་ཊམ་འགྲུལ་ཡོད་པིན། པན་ཅ་ཡད་པ་ང་ཏང་ཚར་ཀའོ་ཏོ་ལ་ང་ཏང་ཨི་ལེག་ཤན་མ་སོང་། ཡ་དེ་ན་ཙོགས་ལེ་གཞུང་འཁོར་བི་ན་ང་ཏང་མུ་ནི་སི་པལ་ལི་ང་ཏང་ཨི་ལེག་ཤན་ཆད་པིན་ཏོ་ང་ཏང་མ་སོང་པ་སང་ད་ཀོན་སལ་བང་གལ་ཏེ་ཏོ་ཙོགས་ཤིག་ག་ལེབས་སེ་ཡིན་ན་དེ་ནེ་ངའི་བསམ་པའི་ཡང་ན་དེ་ནེ་མི་མང་སི་ང་ཏང་འཐུས་མི་མ་ན་མེད་ཁན་གྱུར་ནོག། ཨེམ་པི་ཡོད་དེ་ནོག། དེ་ནེ་ཨེམ་པི་ཡུ་ང་ཏང་སེན་ཊར་རི་ལེ་ཝེལ་ལི་ང་ཏང་ལ་སི་ཀ་ང་ཏང་ད་མི་མང་སི་འཐུས་མི་ལུས་ཁན་ཅིག་མ་གཏོགས་ད་སོང་པ་སང་ད་མི་གུན་ན་མ་ན་ཡུ་ཏན་ཏན་ག་ཡིན་ན་དེ་ནེ་ངའི་བསམ་པའི་ན་ཡར་རྒྱས་ཆ་ཅེས་སི་ཕྱོགས་ཤིག་ག་མ་ན་མཐོང་མི་རུག་ཧ་ལ་ལེ། སོང་པ་སང་མི་མང་གུན་ན་དེ་ནེ་ད་དེ་སྟིང་ན་ག་རུ་ཆ་ཅེན་ག་རུ་སུ་ཨ་ཅི་ཟེར་ཤེན་པང་ཧ་མ་གོ་ཡང་སང་ནི་ཕྱོགས་ལ་རྒྱབ་ལོགས་ཀ་གོམ་པ་བདུན་ན་མ་སྤོ་ལ་རྒྱབ་པ་སྤོ་ཁན་ཅིག་ཙོགས་ཤིག་ང་མཐོང་འདུག། སོང་པ་ཡིན་ན་ང་ཏང་སྲིད་དི་ཁ་སྐད་ང་ཏང་སྡེ་གུན་ནི་ཡིན་ན་གཙོ་ནེ་ཀ་ཟུག་ཞིག་ཡིན་ནང་ཡིན་ན་ང་ཏང་ཊེ་ནར་བོ་ཚར་རེ་ཡིན་ན་ཚར་རེ་སྟིང་ན་དེ་ནེ་ང་ཏང་ཕྲེཤ་ཨི་ལེག་ཤན་ཆ་དགོས་ཤེས་སི་ཐོག་ག་དེ་ནེ་ང་ཏང་ཡིན་ན་ང་འབད་བརྩོན་མཛད་དགོས་ཤེས་པོ་ཁག་ཅན་དེ་མེན་ནེ་ལ་དྭགས་པའི་ཕི་ཡ་མ་བཀོད་ཁ་འདུག་བསམ་མ་རག་ཇུ། ཀ་ས། དེ་ནེ་ང་ཏང་གཞུང་གི་ཕྱོགས་ནེ་ང་ཏང་མི་མང་ཐོབ་པའི་ཐོབ་ཐང་ང་ཏང་སབ་སི་ཌི་བརྒྱུད་དེ་མ་མང་པོ་ཐོབ་པ་ནོག། དེ་ཚང་མའི་ཀ་ང་ཏང་ཁྱད་ལེབ་ཅེས་མ་ནོག། མི་མང་གུན་ན་ང་ཏང་ཞིང་པ་པ་གུན་ན་དེ་ཧོར་ཊི་ཀལ་ཅར་རི་ཐོག་ག་ཡིན་འགྲོ་ཨེག་རི་ཀལ་ཅར་རི་ཐོག་ག་ཡིན་འགྲོ་དེ་ན་ཙོགས་ལ་ང་ཏང་ཅི་ཆག་ལ་ཞིག་ཡིན་ན་ང་ཏང་སབ་སི་ཌི་ང་ཏང་པྲོ་གྲམ་མ་མང་པོ་ཞིག་འགྲུལ་ལིན་ཅིག་ད་ནོག། ད་ཨི་སབ་སི་ཌི་པྲོ་གྲམ་གུན་ནང་ད་དེ་སྟིང་ན་ག་ན་ཁྱོང་ཅེན་སུས་བཏང་ཅེན་ག་ན་ཡོང་ཐོབ་ཅ་ནོག་མེ་ནོག་ཟེར་ཁན་གུན་ང་ཏང་དྲི་བ་ཧྲན་ཏེ་ལུས་ཤེས་ཡིན་ནོག། སོང་པ་སང་ངའི་བསམ་པའི་ན་དེ་ནེ་མི་མང་གུན་ན་མ་ན་ཆུང་ཙེག་ན་ཆུང་ཙེག་གི་གང་དེ་ནེ་ང་ཏང་མ་གང་ཀད་ཡོང་ང་ཏང་ལས་འགྲུལ་ཅེས་པའི་མ་གང་ཀད་ཡོང་ཅེས་ཡིན་ནོག། ཡར་རྒྱས་སང་ཅི་ཤེས་ཅི་ཤེས་ཀ་ཟུག་ཞིག་ཆ་ཉན་ནིན་དེ་མ་ང་ཏང་ཐེ་ཚོམ་སི་སྤེ་ར་འདུག་ལེ། ཡ་ཇུ་ལེ། ཉེ་རང་མིང་། ང་འཇིགས་མེད་རྡོ་རྗེ། ཡ་ག་ནེ་འཇིགས་སེ། ནུབ་ར་ཧུན་དེ་ནེ་ཀ་ལེ། ཀ་ས། དག་ས་ཉེ་རང་ཨི་ཀ་ཀའུན་སིལ་ལ་སྐྱོད་འདུག་ག་ལ། དེ་ཀའུན་སིལ་པོ་ད་ཞག་གཉིས་ན་མེད་ཁན་ཆ་ཟེར་ན་ཧོག་ཞིག་མ་ལེ། ད་ཀ་མ་ཁོང་ཁྲོ་ཡོང་སེག་ཞིག་ག་ལ་ལེ། ཞག་པ་གཉིས་ན་ང་ཏང་ཀའུན་སིལ་མེད་ཁན་ཆ་ཆ་ནོག། མདང་ཚུགས་པ་ང་ཏང་ཀའུན་སི་ལར་ཚང་མ་མ་ཐོབ་པ་ཡ་ཏོ་ཚོ་ཁྲིད་འགྲུལ་སེ་ང་ཏང་ལས་ཚང་མ་ཅོ་ནོག་ག་ལ་ལེ། ད་ཞག་པོ་གཉིས་ན་ང་ཏང་མ་པབ་ལིག་ག་ཀ་རོ་ཆ་ཅེས་ན་ལ་ཀ་ལེ། ཏོ་ར་ཌི་སི་ང་ཏང་སེཀ་ཊི་རི་དེ་ཚང་མ་ཏང་སྐོར་རིན་བོར་ཆེག་ཙོགས་ང་རི་བསམ་པ་ན་ལ་ཀ་ལེ། དེ་ན་ཚོ་མདང་ཚུགས་པ་ང་ཏང་ནུབ་རེ་ན་ད་ང་རི་ཡུལ་ལེ་ཡར་རྒྱས་ད་ཀོ་མ་ན་གྲུབ་སོང་ནོག་ག་ལ་ཀ་ལེ། དེ་ན་ཚོ་ནུབ་རེ་ང་ཏང་ཝར་ལེ་སེན་ཅུ་རི་ནོག་ག། དེ་ན་ཚོ་ང་ཏང་ཌིས་ཊིག་ནོག། དེ་ཚང་མ་མ་ན་ཅི་ཅི་ཡང་དང་ཚང་མ་ལས་ཕེ་ར་ལ་ལུས་སོང་ནོག། དེ་རིང་ང་ཡི་མ་ན་སི་ས་བ་ཐུགས་སེ་དེ་ཇོ་ཕུལ་ཕིན་ནུབ་རེ་ཁ་སྐར་ཀེ་ཅི་ལོ་ཀ་ཌིས་ཊིག་ནང་ལ་ཝར་ལེ་སེན་ཅུ་རི་ཕི་ཡ་ཙེག་ཤི་ཀ་ན་བ་སལ་ཟེར་ས་ལ། དེ་ཀ་ལེ་མོ་ལ་རག་ང་ཡི་མ་ན་ཞག་ཅིག་ཁ་ཅིག་ཚུགས་པ་དུང་བསྟན་ན་ལ་ལེ། དེ་སྟིང་ན་དེ་ནེ་LBA་པེ་རེ་སི་ཌེན་ད་ཁོང་ཚང་མ་ད་རེ་ཆ་རུག་པིན་ཀ་ཇུ་ཇུ་ད་ཨེ་ཕི་ཡང་ཙེག་སལ་ཟེར་ཟེར། ཏན་ཏན་ལ་ཀ་ཇུ་ད་ལོ་མ་མང་པོ་སོང་ཆ་ཟེར་ན་ང་རང་ཡུལ་ལེ་ཙེག་ཤི་ཀ་ཀོད་པིན་ཀ་ལེ་ཅི་ལོ། ཁ་ཁུར་ཅིག་སོང་པ་ང་ལ་ཀ་ལེ་འགྲུལ་སེ་བསམ་དོན་ང་རི་ཡུལ་ལེ་ཏན་ཏན་འགྲུབ། ནུབ་རེ་ན་ང་ཡི་མ་ན་རྫམ་པ་ཅི་ཙང་མ་འགྲུབ་མ་ང་ནུབ་རེ་ན་ཀ་ལེ་མེན་མོ་ནུབ་རེ་མུ་ད་ནོག་པ་ཀ་ལེ། ད་ཡིན་ན་ཡང་ཅིག་ཁོ་ཆ་མ་གོས་པ་ཀ་ལེ་ཡ། ཝར་ལེ་སེན་ཅུ་རི་ན་དོ་ཁ་ཡོན་ཐོ་ར་ཌིས་ཊིག་དོ་ཁ་ཡོན། དེ་ནི་ཀོན་སལ་མེད་ཁན་ཆོ་ན་པབ་ལིག་ག་རུ་ཤིན་ཀ་ལེ། དེ་རིང་ང་དེ་རིང་མཐོང་ཀ་ལེ་ཡ། ཀོན་སལ་ལར་དེ་རིང་སི་སབ་དང་ཞག་པོ་གཉིས་མ་ཡོངས་ང་ཡ་སྲུངས་སོང་ཀ་ལེ་ཡ། ང་ལ་ཤུན་ཅིག་ཡོད་པིན། མ་ཡོངས་པ་མ་པབ་ལིག་དེ་ཙམ་བེ་ཅན་ཆ་རུ་ཀ་ལེ་ཅ་ཟེར་ན་ད་ཐོ་རེས་ཞག་པོ་གཉིས་དེ་ན་ལེབ་ཆ་ཅིག་ན་དེ་པབ་ལིག་ཚང་མ་ག་རུ་འགྲུལ་ལེན་པབ་ལིག་མ་དོ་ཁ་ཧྲན་ཏེ་ཡོང་ཆ་སོང་ངས་ང་རི་བསམ་པ་དེ་ཡོད་པིན། ཙེག་ཤིག་ཨེགས་ཊེན་ཆེ་ན་བསམ་ཤ་ཡད་དུ་ཨེགས་ཊེན་མི་ཆ་ཆེ་སེ་ཕུལ་མ་ན་ཁོ་ཡིན་ཆ་འདུག་ག་ལེ་ཤུ་ག་ས། ཏེ་ནེ་ད་ང་ཏང་6་LADC ཊེ་ནིའུར་བོ་ཐེ་རེ་ཏིས་ལ་ཚར་སེ་ནོག་མོལ་དུག་ཧ་ལ། ཏེ་ནེ་སྐད་ཆ་ཚང་མ་ནོག་མོལ་དུག་ཟེར་ན་མི་མང་ཚང་མའི་ནང་ཡང་ང་ཏང་དྲི་བ་རིག་ཏེ་ནེ་སྐད་ཆ་ནོག་ཡ་བོར་སེ་ནོག་ཀའུ་སི་ཏེ་ཀའུ་སི་ནོག། ཀ་ས་ལེ་ཨི་བི་ན་འདི་ཇ་ང་ཏང་ཨིན་ན་ལོ་སྤེ་ར་རྒྱུག་དུག་གོ་ན། ཀི་ཅི་ལོ་ང་ཏང་ཨེགས་ཊེན་ཤན་ཅོ་ད་ཡ་མེད་ད་ཟེར་ཁན་བོ། ཨིན་ན་ཟོ་ངའི་ཊེ་ནིའུར་བོ་6་LADC བོ་ཐོ་རེ་ང་ཏང་30་ཨོག་ཊོ་བར་ནང་པོ་ཚར་ཏེ་ནོག་ལེ། སོང་པ་ཀའུན་སིལ་ལི་ཨེཀ་ཊི་ནང་ཁོའང་པྲོ་བི་ཞན་དུག་པིན་ཀི་ང་ཏང་ཆེ་མེ་ན་ཆེ་མེ་ན་ཅོས་ཏེ་ང་ཏང་ཨེགས་ཊེན་ཅོ་ཅེས་སི་པྲོ་བི་ཞན་དུག། སོང་པ་ད་ཅི་ནང་ང་ཏང་ཨོག་ཊོ་བར་ནེ་ཨང་བ་ད་ལེ་ང་ཏང་པབ་ལིག་ནུ་མ་ཡིན་ད་མ་ནེ་མེད་ཁན་ཙོགས་ཤིག་སོང་སྟེ་ནོག་ཡ་ལེ། སོང་པ་ད་ང་ཏང་པན་ཅ་ཡད་དང་གྲའུན་ཌ་ལེ་ཝེལ་ལ་ཁ་མེད་དུ་ནོག། ཏེ་སེ་ནེ་ང་ཏང་ལེ་གཞུང་ཁོ་ར་མུ་ནི་སི་པལ་ལ་མེད་དུ་ནོག། ད་ཀའུན་སིལ་ལའང་པད་མེད་ཁན་ཙོགས་ཤིག་ཆ་ཅིག་ཡང་པོ། ཏེ་སྟིང་ནེ་ད་ཀམ་པི་ལིཊ་ང་ཏང་UT ཨེཌ་མི་ནི་སི་ཊྲེ་ཤན་ལ་ང་ཏང་ད་ཙོགས་ཤིག་ཆ་ཅེས་ནོག་ཡ་ལེ། སོང་པ་ཏེ་སྟིང་ནེ་ཀ་ཟུག་ཤིག་འགྲུལ་ལེན་ང་ཏང་ཚང་མ་ཧ་མ་ནེ་གོ་ཅེས་མ་ནོག། ཅི་ཟེར་ན་ཀར་གིལ་ལི་ཀའུན་སིལ་བོ་དག་ས་ང་ཏང་འགྲུལ་ལེན་ཡོད་དུ་ནོག། སོང་པ་ཐོ་རེ་ཨི་དུས་པེ་ཁང་ཀར་གིལ་ལི་ཀ་ཟུག་ཤིག་ང་ནེ་འགྲུལ་ལེན་ཏེ་ན་ཟོ་ག་འགྲུལ་ཅེས་ནོག་ཡ་ལེ། སོང་པ་ཅི་ནང་ད་ང་ཏང་ཨི་ཨེགས་ཊེན་ཤན་ང་ཏང་ལར་ཇར་ཨིན་ཊ་རེསྚ་ཁ་ང་ཏང་ཨིན་ན་ཟོ་སྟས་པེ་ན་ང་ཏང་སམ་པ་ཏང་ཉན་ཅེས་སོ་ནོག་ལེ། ཅི་ཟེར་ན་དག་ས་ཧ་ལ་ཏུག་ཤིག་མེད་ཀྱག། ཨོར་ཨི་ཌིས་ཊྲིཀ་བིས་ཊྲིཀ་ཨི་ཤུ་ཨིན་འགྲོ་ཡང་བ་ཀི་ཨི་ཤུས་ཨིན་འགྲོ། ཏེ་ནེ་ཏེ་ས་བེ་ཁ་སམ་པ་ཏང་གོ་ཤེས་ཙོགས་ཤིག་ཡོད་པིན། ལེ་ཀིན་ཅི་ནང་དག་ས་ས་བེ་ཁ་ང་ཞའི་ཊེ་ནིའུར་བོ་ཨིན་ན་30་ཨོག་ཊོ་བར་ནང་པོ་ང་ཏང་ཚར་ཏོ་ནོག་ལེ། སོང་པ་ཏེ་སེ་ནེ་ཀམ་པི་ལིཊ་སི་ནེ་རི་ཡོ་ཁེ་ཏེ་ན་ང་ཏང་ལགས་སེ་ཟུག་པོ་ཅན་ཆ་ཙོགས་ཤིག་མཐོང་ཅེས་སོ་ནོག། སོང་པ་དཀགས་པོ་ཨིན་ནོག། ལེ་ཀིན་ཏེ་འུན་ཀའུག་ཤེ་ང་ཏང་ཧེན་ཌལ་ཅོ་ཏེ་འུན་སྟ་གོ་ཤེས་ནོག། ཅི་ཟེར་ན་ཐག་རིང་དམིགས་བསལ་ངེ་ཏོ་སམ་གྱ་རག་ཐག་རིང་ཙམ་ཞིག་ཡུལ་ཡོད་ཁན་གུན་ནི་མི་འུན་ནི་ཨི་ཤུས་གུན་བདེན་པའི་ཨེ་ཌྲེས་ཆེ་ན་སམ་ཅེས་པོ་ང་ཐེ་ཚོམ་ཟ་ག་ལེ། ཅི་ཟེར་ན་དག་ས་ཡོད་ཁན་ནི་UT ཨེཌ་མི་ནི་སི་ཊྲེ་ཤན་ནི་ནང་ཁུ་ག་ཙམ་ཞིག་ང་ཏང་དག་ས་ཌའི་རེག་ཊརས་ཡོད་ཁོང་ནི་མ་ནེ་ཅིག་ཅིག་གི་མ་ནེ་ང་ཏང་ཊུར་ཅིག་མ་ཏང་ཀྱག་ཡ་ལེ། ཏེ་ན་ཟོ་སེཀ་རེ་ཊྲི་ཙམ་ཞིག་ཡོད་ཅིག་ཅིག་གི་ཊུར་མ་ཏང་ནོག་ལེ། ཏེ་ན་ཟོ་ག་ཅིཕ་སེཀ་རེ་ཊྲི་ཊུར་རྒྱལ་ལ་ཅིག་མ་ཏང་ནོག་ལེ། LG སབ་ཊུར་དེ་ཨིན་ཚུགས་པའི་མ་ཏང་ནོག་ལེ། མང་ཆེ་ཇམ་མུ་ཊུར་ཏང་དུག་ས་ནོག་ཡ་ལེ། སོང་པ་ཏེ་ཟུག་ཤིག་ཧ་ལ་ཅིག་ཆ་ཐོང་ཅིག་ཡང་པོ་ཏེ་ནེ་ད་བདེན་པའི་མི་མང་སི་ཨི་ཤུས་གུན་ཏེ་ནེ་སུའི་ང་ཏང་ཨེ་ཌྲེས་ཅོ་ཨིན་ཟེར་ཁན་བོ་ཨིན་ནོག་ལེ། སོང་པ་དག་ས་སོ་མ་DC ཁ་ནེ་ང་ཏང་ལས་དག་ས་མ་ནེ་བིང་ང་ཙོགས་ཤིག་མ་ནེ་ཐོང་ང་མི་རུག་ཡ་ལེ། སོང་པ་ཏེ་ཟུག་པེ་ན་ཏེ་ནེ་ཏན་ཏན་ལ་ཨི་ཡོང་ཅེས་ཤེས་ནེ་ཟླ་དྲུག་གི་སྟིང་ནེ་ཨི་ལེག་ཤན་ཆ་འགྲོ་ཡ་ལོ་གཅིག་གི་སྟིང་ནེ་ཆ་འགྲོ་ཏེ་དུས་པོ་ངའི་སམ་མེ་ན་ལགས་སེ་མ་ཀྲུ་ཤལ་དུས་ཤིག་ཙོགས་ཤིག་ཨིན་ན་སམ་ཅེས་ཙོགས་ཤིག་ཐོང་དུག་ལེ། ཀ་ས། དཀོན་མཆོག་ལེ་ཉེ་ཞ་གྱུར་ཏེ་མི་མང་ལ་ང་ཏང་མི་ང་ཏང་སབ་སི་ཌི་གྱུར་ཏེ་ཐོབ་ཅེས་ཡོད་ཀྱག། ཏེ་མན་པ་ད་ང་ཏང་དགུན་ལེབ་བེ་ནོག་ཅང་ཏང་ངུན་ལ་ཏེ་ནེ་ང་ཏང་དགུན་ལ་ཁ་ཏང་སྟེ་ཡང་ཏུ་ང་ཏང་སོ་སོ་ཁེ་སེ་ཟང་མ་ཀ་ལ་མང་པོ་ང་ཏང་ཡོང་ཅོད་མེ་ལ་ཀའུན་སིལ་མེད་པ་ཅིག་ཨི་ཚང་མ་མི་མང་ས་ཙིག་ཤིག་ཁྱད་ལེབ་ཅེས་མ་ནོག། ཨིན་ན་ཟོ་ཏན་ཏན་ལ་ཁྱད་ལེབ་ཅེས་ནོག་ལེ། དག་ས་ཚུགས་པའི་ང་ཡ་ཅི་ང་ཏང་གང་བོའི་ནང་ཀོ་ཅི་ཨི་ཤུ་ཞིག་བིང་ང་ན་ཁོང་ནེ་ཀྱང་ད་འགོ་པ་གྱུར་ཏེ་ང་ཞ་ལོན་ཟེར་པ་སང་ང་ཞ་ཨི་ཁ་ནེ་འགྲུལ་ཏེ་ཏེ་ཚང་མའི་ཁ་ལས་པོ་ཅོ་ནོག་ལེ། ད་ཐོ་རེ་ཨི་དུས་པེ་ན་ད་ང་ཞེ་ད་ཏེ་ན་ནོག་ཀི་ངེ་དང་ཟེར་ཏེ་ཡོངས་པིན་ཀི་ང་ཡོད་ནང་མེད་ནང་ངེ་མི་མང་སི་ཕི་ཡ་ངེ་ལས་ཅོ་ཅེས་ཨིན་ཟེར་ཏེ་ངེ་དང་ཟེར་ཏེ་ཡོངས་པིན། ངེ་ཀོན་སི་ཊི་ཅུ་ཨེན་སི་མི་མང་སྐུན་ལ་ད་ཟེར་ཏེ་ཡོངས་པིན་ཡ་ལེ། སོང་པ་ང་རང་ཙམ་ཞིག་ཉན་ཅེས་ཡོད་ཁན་བོ་གང་མ་ང་ཏང་ཊེག་ཨབ་ཅོས་སེ་ཅོ་ཅེས་ཨིན། ཨིན་ཨོ་ཝར་ཨོལ་ང་ཏང་ད་སེ་ཁྱེར་ན་ཏེ་ང་ཏང་དག་ས་བྲིཇ་ཙོགས་པོ་ཀའོ་ང་ཏང་ཨེཌ་མི་ནི་སི་ཊྲེ་ཤན་ནང་ཏེ་ནེ་པབ་ལིག་གི་བྲིཇ་ཙོགས་པོ་ང་ཏང་ཀའུན་སིལ་ལར་གྱུར་ཏེ་ང་ཏང་ཅོན་ཡོད་ནོག། ཏེ་བོ་ཏན་ཏན་ལ་ང་ཏང་ཆགས་ཏེ་ཨིན་ནོག་ལེ། སོང་པ་ཏེ་དུས་པེ་ནང་ཀོ་ཏེ་ནེ་ཀ་ཟུག་ང་ཏང་ཨི་ཚང་མ་ཊའིམ་མེ་ཁ་ང་ཏང་ཁྱེར་ཨིན། ད་འགོ་པ་ཞིག་ང་ཏང་ཨ་ཁ་ནེ་ཧར་ཅིས་སི་ཕི་ཡ་ང་ཏང་ལས་སྐྱོད་ཅེས་ཆ་ན་ཏེ་ནེ་ཁོང་མ་ནེ་གང་བོའི་ཁར་ཅེ་ཁ་ཀྱང་སྐྱོད་དགོས་ཤེས་ཙོགས་ཤིག་ཆ་ནོག་ལེ། ཏེ་བོ་མ་དཀགས་པོ་ཅིག་ཅིག་ཨིན་ནོག། ཨོར་བ་ཀི་ད་ང་ཞེ་དག་ས་ཙམ་ཞིག་སབ་སི་ཌི་ཏང་ཅེས་ཡོད་ཁན་ཚང་མ་ད་ཁོ་ཨིན་ན་ཕའི་ནན་ཤལ་ཡར་ཚུགས་པ་ཡོད་ནོག་ལེ། སོང་པ་ནམ་ཅིག་ང་ཏང་ནན་ནང་ཏེ་ན་འདི་ཀ་ཅིག་ད་མེད་ཀྱག་པབ་ལིག་ག་ང་ཞེ་ཏེ་ན་མ་མང་པོ་ཏང་ཅེས་ཟེར་ཏང་མ་མང་པོ་ཞིག་མེད་ཀྱག། ལེ་ཀིན་ཡང་ཅ་ལག་མ་མང་པོ་ང་ཏང་ཡོད་ནོག། ད་དགུན་ལ་ང་ཏང་བྱང་ཐང་ཙོགས་སྐུན་ནེ་ན་ཁ་ཙན་ཏང་སེ་ང་ཏང་དུས་སི་ཁ་ས་ཆག་ང་ཏང་ཏེ་ཡར་ཅོ་ཅེས་ནང་བ་ཀི་ཨི་ཤུས་མ་མང་པོ་ཞིག་ང་ཏང་བིན་ཡོད། ཌེ་ལི་ང་ཏང་ཨི་ཤུས་མ་མང་པོ་ཞིག་བིན་ཡོད་ཏོང་། ཏེ་གུན་ཧར་ཧ་མེ་ཤ་འགོ་པ་ང་ཏང་ཤོད་ཏེ་ཨི་ཚང་མ་ཅོ་དགོས་ཤེས་ཆ་ན་ཏེ་བོ་ཏན་ཏན་ལ་དཀགས་པོ་ཞིག་ང་ཏང་ཆ་ཅེས་ཨིན་ནོག་ལེ། བ་ཀི་ངའི་སབ་སི་ཌི་ཐོག་པའི་ཁ་ད་ཅང་ཏེ་ཙམ་ཞིག་ཨི་ཤུ་ཆ་ཅེས་མ་ནོག། ཨི་ཁོ་ཕའི་ནན་ཤལ་ཡར་ཚུགས་པ་ལུས་ཤེས་ནོག། ནམ་ང་ཏང་ནན་ནང་འགྲིག་ཅེས་ཙོགས་ཤིག་ཨིན་ནོག་ག། ཨིན་ན་ང་ཏང་ཉེ་ཞ་ཀའུན་སི་ལར་ཚང་མ་ལ་ཏེ་ནེ་ང་ཏང་ཕན་ཌ་ཡོད་ཀྱག་སེ་CDA བ་ལ། ཏེ་བོ་ཀའུན་སི་ལར་མང་ཁེས་ཀྱག་ཚར་རེ་ནོག་ཡ། དག་ས་ང་ཏང་ཉེ་རང་མོ་ལ་ཕའི་ནན་ཤལ་ཡར་ཚུགས་པ་ལུས་ཤེས་ནོག། ཏེ་ནེ་ཡང་ཊེག་ནི་ཀལ་ཨི་ཤུ་ཡོང་ཅེས་མ་ནོག། ཅི་ཟེར་ན་ཉེ་ཞའི་LADC ཊེ་ནིའུར་བོ་ཐོ་རེ་ཏིས་ན་ཕ་རེ་ཚར་པ་སང་ན། ཨིན་ན་ཟུག་ང་ངན་ལང་ཏེ་ན་ཡོང་ནོག་ག་ལེ་ཡ་ལེ། ང་ཡ་པུ་ར་ང་ཏང་ཕའི་ནན་ཤལ་ཡར་ཅིག་ཅིག་པུ་ར་མ་ཅོས་པ་སང་ང་ཞའི་CCDA བེ་ཙམ་ཞིག་ཡོད་ན་ཇེ་སེ་1 ཀ་རོར་ 50 ལག་ཨིན་ན་ཏེ་བེ་ནང་ནེ་75% མ་ནེ་ང་ཞ་ཨེ་ལོ་པྲོ་པོ་ཟལ་བོ་ཏང་ཉན་ཅེས་མ་ནེ་ཡ་ལེ། བ་ཀི་25% བོ་ནེགསྚ་ང་ཏང་སུ་ཡོང་བ་ན་ ཏེ་བོ་ང་ཏང་ཏང་ཅེས་སི་ཕི་ཡ་མ་ནང་སིས་ཏེ་བོར་ར་ནོག། ང་ཡ་ཙམ་ཞིག་དག་ས་ཚུགས་པ་ཏང་སྟོད་ཁན་བེ་ན་ཅང་དིག་ཀད་ཡོང་ཅེས་མ་ནོག། ཏེ་བོ་ཕའི་ནན་ཤལ་ཡར་ཚུགས་པའི་ནང་ཀོ་ཀམ་པི་ལིཊ་ང་ཏང་ལས་ཀུན་ནང་ཅོ་ཉན་ཅེས་ནོག། ཏེ་ན་གག་ཤེས་ཊེག་ནི་ཀལ་ཨི་ཤུ་མ་ནེ་ཡོང་ཅེས་མ་ནོག། བ་ཀི་ང་ཞ་དག་སང་ཀམ་སེ་ཀམ་ལག་40་ཙམ་ཞིག་ལུས་སོ་ཀྱག་ཤིས་སོ་ཀྱག། ཏེ་བོ་ནེགསྚ་སུ་ཡོང་བ་ནང་ཨིན་ན་ང་ཏང་ཟླ་6་གི་རིང་སེ་ནང་ཀོ་ཁོང་ལ་ཏེ་ཙོགས་པོ་ཐོབ་ཅེས་ཆ་ནོག་པ། ཅི་ཟེར་ཏེ་བོ་ང་ནེ་ཊེ་ནིའོར་གུན་ན་ཏེ་ན་ཐོང་ཟེར་ལེ། སོང་པ་ང་ཏང་ཨ་གར་ཀའུན་སིལ་ལི་ཊེ་ནིའོར་བོ་ཨེ་པྲིལ་ཊུ་ཨེ་པྲིལ་ཡོད་ན་མརཆ་ཨེན་ཌིང་ཊུ་མརཆ་ཨེན་ཌིང་ཙོགས་ལ་འགྲུལ་ལ་ན་ཏེ་ནེ་ཕུལ་ང་ཏང་CCDF་ང་ཏང་ཐོབ་བ་ནོག། དག་ས་ཨིན་ན་ཏེ་མེད་ཁན་བེ་ཇ་སེ་75་མ་ནེ་དག་ས་ང་ཡ་ཏང་མ་ཉན་ན་ནོག་ཀ་ས།